ຫຼຽນມີສອງດ້ານ. ໃນຊີວິດຄົນເຮົາມັກເປັນຫຼຽນສອງດ້ານສະເໝີ, ຄືມີທັງດ້ານທີ່ດີ ແລະ ທີ່ບໍ່ດີ. ມັນຂຶ້ນຢູ່ກັບແຄ່ວ່າຊ່ວງເວລານັ້ນເຮົາຊິຫງາຍດ້ານໃດຂຶ້ນມາ. ແຕ່ເປັນທີ່ແນ່ນອນຢູ່ແລ້ວວ່າບໍ່ມີຜູ້ໃດຫງາຍຫຼຽນທັງສອງດ້ານຂຶ້ນມາພ້ອມໆກັນໄດ້. ມັນຕ້ອງຫງາຍຂຶ້ນມາທີລະດ້ານ. ຢ່າຕັດສິນຜູ້ໃດຈາກສິ່ງທີ່ເຮົາມອງເຫັນ, ເພາະຄວາມເປັນຈິງອາດຊິບໍ່ໄດ້ເປັນຢ່າງນັ້ນສະເໝີໄປ. ພະຍາຍາມມອງດ້ວຍຄວາມເປັນກາງ ແລະ ມີເຫດຜົນ, ໃຫ້ໂອກາດໃນການຮຽນຮູ້, ການແກ້ບັນຫາເພື່ອສະສົມປະສົບການໃນການພັດທະນາຕົວເອງຕໍ່ໄປ. ສຳລັບຄົນທີ່ມອງວ່າເປັນຫຼຽນດ້ານບໍ່ດີ ກໍບໍ່ຕ້ອງເສຍໃຈ ຫຼື ບໍ່ມີຜູ້ໃດຮູ້ດອກວ່າເຮົາກຳລັງຄິດຫຍັງຢູ່ ແລະ ກຳລັງເຮັດອັນໃດ. ເພາະເຮົາບໍ່ເຄີຍພູດ ຫຼື ບອກຜູ້ໃດ. ແຕ່ຖ້າເຮົາຄິດດີ, ທຳດີ ແລະ ເຊື່ອໝັ້ນໃນຄວາມຖືກຕ້ອງ, ກໍຂໍໃຫ້ໝັ້ນຄົງຕໍ່ຄວາມດີນັ້ນ. ເຖິງແມ້ວ່າຊິບໍ່ມີຜູ້ໃດຮູ້ ຫຼື ຄິດ ຫຼື ກຳລັງເຮັດຫຍັງ, ແຕ່ສິ່ງສັກສິດໄດ້ຈາລຶກສິ່ງດີໆທີ່ເຮົາທຳລົງໄວ້ໃນສະຫວັນແລ້ວ.